አንቀጸ ብርሃን። ውዳሴ ወግናይ ለእመ አዶናይ ቅድስት ወፅብሕት ወርትዕት ክብርት ወልዕልት አንቀጸ ብርሃን ማዕርገ ሕይወት ወማኅደረ መለኮት ቅድስተ ቅዱሳን አንቲ ውእቱ ኦ እግዝእትነ ወላዲተ አምላክ ማርያም ድንግል ተሰመይኪ ሥምረተ አብ ወማኅደረ ወልድ ወምጽላለ ዘቅዱስ መንፈስ። ኦ ቡርክት እምኵሉ ፍጥረት አንቲ ውእቱ ህየንተ አርያም ዘበሰማያት ዘኮንኪ አርያመ በዲበ ምድር ብኪ አስተማሰሉ ቅዱሳን ነቢያት ካህናት ወነገሥት ገብሩ ሎሙ ቅድስተ ቅዱሳን ውስቴታ ጽላተ ኪዳን ወልድኪ ሣህሉ ይክፍለነ ሰአሊ ለነ ቅድስት። በእንተ ተሠግዎቱ ለወልደ አምላክ እምኔኪ ወብኪ ቅቡዓነ ኮነ እምድር ለማኅደር ውስተ አርያም ብኪ ወበስመ ወልድኪ ቅቡዓነ ኮና 10ቱ ቃላት ለተጽሕፋ በአጻብዒሁ ለእግዚአ ኵሉ ፍጥረት ኀደረ ወልደ አምላክ ላዕሌኪ ዐቢይ የማኑ ከደነኪ ወቅዱስ መንፈስ ጸለለኪ ወኃይለ ልዑል አጽንዐኪ ወኢየሱስ ለብሰ ሥጋ ዚአኪ ከልሐ ወይቤ ዘጸምአ ይምጻእ ኀቤየ ወይስተይ በከመ ይቤ መጽሐፍ አፍላገ ማየ ሕይወት ዘይውኅዝ እምከርሠ ወልድኪ ሣህሉ ይክፍለነ ሰአሊ ለነ ቅድስት። ቀዲሙ ዜነወነ አብ በኤውጣን ትሕቲ 10ቱ ቃላት ለተጽሕፋ በአጻብዒሁ ለእግዚአብሔር ወመሀረነ ወልድከ እግዚእነ ወመድኃኒነ ኢየሱስ ክርስቶስ ከመ አንተ ባሕቲትከ አቡሁ ሎቱ ወውእቱ ባሕቲቱ ወልድ ለከ። ከመዝ ነአምን ዘአልቦቱ እም በሰማያት ወአብ በዲበ ምድር ዘወረደ እምሰማያት ዘአልቦ ዘያአምር ምጽአቶ ዘእንበለ አቡሁ ባሕቲቱ ወጰራቅሊጦስ መንፈሰ ጽድቅ ኀደረ ውስተ ከርሥኪ ወጾርኪዮ ተስዓተ አውራኀ ተፈሥሑ ሰማያት ወተሐሥየት ምድር በልደቱ ለወልድኪ መላእክት ዜነዉ ፍሥሐ ወአርያተ ሰማይ ሰብሑ እንዘ ይብሉ ስብሐት ለእግዚአብሔር በሰማያት ወሰላም በምድር ለእጓለ እመሕያው ሥምረቱ። ወኖሎት በቤተልሔም አንከሩ ዘርእዩ ወሰምዑ ሰብአ ሰገል ርእዮሙ ኮከበ መጽኡ እምርሑቅ ብሔር ከመ ይስግዱ ለወልድኪ ወይግነዩ ለኪ። ውእቱ ኮከብ ዘመርሖሙ እምሥራቅ ወአብጽሖሙ እስከ ቤተልሔም ወቆመ መልዕልቴኪ ኀበ ሀሎኪ አንቲ ምስለ ሕፃንኪ ወርእዮሙ እልክቱ መሰግላን ተፈሥሑ ዐቢየ ፍሥሐ ቦኡ ኀቤሁ ወቆሙ ቅድሜሁ ወወድቁ በዲበ ምድር ወሰገዱ ሎቱ። ወአርኀቡ መዛግብቲሆሙ ወአብኡ ሎቱ አምኃ ወርቀ ከርቤ ወስሂነ ወይቤሉ አምኃ አባእነ ለከ ዕጣነ አቅረብነ ለከ ዚአከ ለክቡር ስምከ። ኦ አምላክነ በእንተ ኃጢአተ ሕዝብከ ከመ ትትወከፍ ስእለቶሙ ወመሥዋዕቶሙ ዘመጻእከ ከመ ትስረይ ሎሙ ኃጢአቶሙ ወልድኪ ሣህሉ ይክፍለነ ሰአሊ ለነ ቅድስት። አንቲ ውእቱ ንጽሕት ንጹሐ ድንግል ኅሪት ዘነበርኪ ውስተ ቤተ መቅደስ ከመ ታቦት ዘግብር እምዕፅ ዘይነቅዝ ስርግው በወርቅ ንጡፍ ወልቡጥ በዕንቈ ባሕርይ ዘየሐትው ዘብዙኅ ሠይጡ። ከመዝ ነበርኪ ውስተ ቤተ መቅደስ ወመላእክት ያመጽኡ ወትረ ሲሳየኪ። ከመዝ ነበርኪ 12 ዓመተ እንዘ ትትናዘዚ እምኀበ መላእክት። ስቴኪኒ ስቴ ሕይወት ውእቱ ወመብልዕኪኒ ኅብስተ ሰማያዊ። ዳዊት አቡኪ ዘመረ መሰንቆ ሐሌ መዝሙር እንዘ ይብል መንፈሰ ትንቢት ስምዒ ወለትየ ወርእዪ ወአጽምኢ እዝነኪ ርእሲ ሕዝበኪ ወይትዐወኪ እስመ ፈተወ ንጉሥ ስነኪ እስመ ውእቱ እግዚእኪ ወሎቱ ትሰግዲ ወልድኪ ሣህሉ ይክፍለነ ሰአሊ ለነ ቅድስት። ገብርኤል መልአከ መላእክት ንጹሐን ዘአልቦ ሙስና መላእክት ቀደም ዘይቀውም ቅድመ እግዚአ ኵሉ አፍሥሐኪ ወይቤለኪ ተፈሥሒ ፍሥሕት እግዚአብሔር ምስሌኪ ቡርክት አንቲ እምአንስት ረከብኪ ሞገሰ በኀበ እግዚአ ኵሉ። ወናሁ ትፀንሲ ወትወልዲ ወልደ ወትሰምይዮ ስሞ ኢየሱስ ውእቱ ዐቢይ ወይሰመይ ወልደ ልዑል። ወይሁቦ እግዚአብሔር አምላክ መንበረ ዳዊት አቡሁ ወይነግሥ ለቤተ ያዕቆብ ለዓለም ወአልቦ ማኅለቅት ለመንግሥቱ። መንፈስ ቅዱስ ይመጽእ ላዕሌኪ ወኃይለ ልዑል ይጼልለኪ። ዘኒ ይትወለድ እምኔኪ ቅዱስ ውእቱ ወይሰመይ ወልደ እግዚአ ኵሉ። ዘተወልደ እምኔኪ ወልድኪ ሣህሉ ይክፍለነ ሰአሊ ለነ ቅድስት። አንቲ ውእቱ ዘኮንኪ ጽርሐ ቅድሳት ወመቅደሰ ቅድስተ ቅዱሳን ወመጥላተ ብርሃን ወመንበረ ስብሐት ዘኢይተረጐም አስተማሰልናኪ ኦ ቅድስት ማርያም በመቅደሰ ቅድስተ ቅዱሳን በእንተ ቅዱስ መንፈስ ዘመጽአ ላዕሌኪ ወኃይለ ልዑል ጸለለኪ። ወመንጦላዕተ ብርሃንሰ በእንተ ዘተሰወረ ቃለ አብ ኢየሱስ ክርስቶስ መድኃኒነ ውስተ ከርሥኪ እግዚአ ኵሉ። ዘመልእ ዘይሴብሕዎ መላእክት ወሊቃነ መላእክት አጋእዝት ወሥልጣናት ኃይላት ወመናብርት ወመኳንንት። ወሶበ ወለድኪ ወልደኪ በዲበ ምድር በውስተ ጎል ከለሉኪ ኪሩቤል እለ ብዙኃት አዕይንቲሆሙ ወሱራፌል እለ ስድስቱ ክነፊሆሙ። ወደመናተ ብርሃን ዖዱኪ ሊቃነ መላእክት ወሰራዊተ መላእክት ወሐዋርያተ ሰማይ ቆሙ ቅድሜኪ በፍርሃት ወበረዓድ ወበህየ በካልእ ስብሐት ወደሱኪ ኪሩቤል ወሱራፌል ዘኢኮነ እምስብሐቲሆሙ ዘውስተ ሰማያት ወኢእምስብሐቲሆሙ ዘትካት ወሥውረ እግዚኦሙ ዘአስተጋብአ ኵሎ ፍጥረታተ እንዘ ይነብር ውስተ ሕፅንኪ ወዘይሴሲ ለኵሉ ፍጥረት ይጠቡ ሐሊበኪ ከመ ሕፃን ኀሠሥዎ ውስተ አርያም ወበህየ ረከብዎ ምስለ አቡሁ ወመንፈስ ቅዱስ ከመ ትካት ወሥውረ ትሕትናሁ ለእግዚእነ አልዐሉ አዕይንቲሆሙ ላዕለ ውስተ አርያም ሰፍሑ ክነፊሆሙ ሰብሕዎ ለእግዚኦሙ እንዘ ይብሉ ስብሐት ለከ እግዚአ ኵሉ በሰማያት ወዓዲ ርእይኪ ወአስተብቍዐት ለኪ ለባሕቲትኪ ምስለ ሕፃንኪ ወይቤሉ ሰላም በደሚር ወሥውረ እንዘ ይለብስ ሥጋ ዚአነ ዘነሥአ እምኔኪ ሰገዱ እንዘ ይብሉ ለእጓለ እመሕያው ሠምሮ። ዳዊት ነቢይ ተነበየ መዝሙረ እንዘ ይብል እምሰማይ ሐወጸ እግዚአ ኵሉ ወእምድልው ጽርሐ መቅደሱ ወርእየ ኵሎ ደቂቀ እጓለ እመሕያው። ፈተወ ንጉሥ ስነኪ ወይቤ ዛቲ ይእቲ ምዕራፍየ ለዓለም ዝየ አኀድር እስመ ኀረይክዋ። ወልድኪ ሣህሉ ይክፍለነ ሰአሊ ለነ ቅድስት። አስተማሰልናኪ ቅድስት ወብፅዕት ስብሕት ወርትዕት ክብርት ወልዕልት በመሶብ ዘወርቅ ዘውስቴታ ኅብስተ ሕይወት ዘወረደ እምሰማያት ወሀበ ሕይወተ ለኵሉ ዘየአምን ኪያሁ ይበልዕ እምኔሁ በአሚን ወበልብ ሥሙር ምስለ እለ በየማኑ። ወልድኪ ሣህሉ ይክፍለነ ሰአሊ ለነ ቅድስት። አንቲ ውእቱ ተቅዋም ዘወርቅ ዘገብረ አዴኬንያ ዘሰብእ ወኢያኀትት ውስቴታ ማኅቶተ አላ ለሊሁ ብርሃነ አብ ብርሃን ዘእምብርሃን መጽአ ኀቤኪ ወነበረ መልዕልቴኪ ወአብርሀ መለኮቱ ውስተ ኵሉ አጽናፈ ዓለም። ሰደደ ጽልመተ እምላዕለ ሰብእ ወአድኀነነ በቃሉ ማሕየዊ እንዘ ይብል አነ ውእቱ ብርሃኑ ለዓለም እመኑ በብርሃኑ ወአንሶስዉ እንዘ ብክሙ ብርሃን። ወልድኪ ሣህሉ ይክፍለነ ሰአሊ ለነ ቅድስት። እግዚአ ኵሉ ዘእምእግዚአ ኵሉ ብርሃን ዘእምብርሃን እግዚእ ዘበአማን ዘእምእግዚአ ኵሉ ዘበአማን ዘተወልደ ወአኮ ዘተገብረ ኅቡር ህላዌሁ ምስለ አቡሁ ዘቦቱ ኵሉ ኮነ ዘበሰማይኒ ወዘበምድርኒ ዘበእንቲአነ ለሰብእ ወበእንተ መድኃኒትነ ወረደ ወተሠገወ ተሰብአ እማርያም ቅድስት ድንግል ወበምጽአቱ አብርሀ ላዕሌነ ወዜነወነ ትፍሥሕተ ወሐሤተ ወአቅረበነ ኀበ አቡሁ ወመርሐነ ፍኖተ ሕይወት ወሀበነ ሕይወተ ዘለዓለም በአሚነ ዚአሁ። ኢሳይያስ ነቢይ እምትእዛዙ ለኢየሱስ አንከረ በትንቢት ወይቤ ብርሃን ትእዛዝከ በደሚር። ዘካርያስ ካህን አረጋዊ ጻድቅ ወንጹሕ ዘይገብር ትእዛዞ ለእግዚአ ኵሉ አንከረ ወተደመ ከሠተ አፉሁ ወይቤ በሣህሉ ወበምሕረቱ ለአምላክነ ለዘሐወጸነ እምአርያም ወሠረቀ ከመ ያርእዮሙ ብርሃኖ ለእለ ይነብሩ ውስተ ጽልመት ወጽላሎተ ሞት ወአርትዐ እገሪነ ውስተ ፍኖተ ሰላም ከመ ይምሐረነ። ወልድኪ ሣህሉ ይክፍለነ ሰአሊ ለነ ቅድስት። ናስተማስለኪ ኦ እግዝእትነ በማዕፀን ዘወርቅ ዘውስተ እደዊሆሙ ለሊቃነ ካህናት ሰማያውያን ለይከውኑ ጸሎተ ኵሎሙ ቅዱሳን ወመሃይምናን ደሚር በውስተ ማዕጠንቶሙ። ከማሁ በስእለተ ስምኪ ያዐርግ ብስለቶሙ ለደቂቀ እጓለ እመሕያው ውስተ ማኅደረ ሥሉስ ቅዱስ አብ ወወልድ ወመንፈስ ቅዱስ ወታስተስርይ ኃጢአተ ሕዝብኪ። ተበውሐ ለኪ እምአብ ወወልድ ወመንፈስ ቅዱስ ከመ ትኩን ተንከተመ ለውሉደ ሰብእ ለሕይወት ዘለዓለም። ለኪ ይደሉ ከመ ትኩን መድኃኒቶሙ ለመሃይምናን ሕዝብኪ ኦ መድኃኒተ ኵሉ ዓለም። ወልድኪ ሣህሉ ይክፍለነ ሰአሊ ለነ ቅድስት። አንቲ ውእቱ ዕፅ ቡሩክ ዕፀ ሕይወት ወዕፀ መድኃኒት ህየንተ ዕፀ ሕይወት ዘውስተ ገነት ዘኮንኪ ዕፀ ሕይወት በደሚር ፍሬኪኒ ፍሬ ሕይወት ውእቱ ወዘበልዐ እምኔሁ ሕይወተ ዘለዓለም የሐዩ። ጽጌ አስተርአየ እምኔኪ ዘሠናይ መዓዛ ይመዕዝ በኀበ እለ የአምሮ ውስተ ኵሉ አጽናፈ ዓለም ዘበእንቲአሁ ተነበየ ዳዊት መዝሙረ እንዘ ይብል ከርቤ ወሚዓ ወሰልግ እምነ አልባሲኪ ሰሎሞን አቡኪ ተነበየ ወይቤ ጼና አንፍኪ ከመ ጼና ሴን ገነት ዕፁብ ዘሕጽየ መርዓት ገነት ዕፁብት ዐዘቅት ኅትምት ፍናው ዚአኪ ገነት ምስለ ፍራቋም ምስለ ናርዶስ ናርዶስ ዘምስለ መጽረይ ቀጺመታት ወቀናንሞስ ምስለ ኵሉ ዕፀወ ሊባኖስ ከርቤ ዓለም ምስለ ኵሉ መቅድመ ዕፍረታት ነቅዐ ገነት ዐዘቅተ ማየ ሕይወት ዘይውሕዝ እምሊባኖስ። ወልድኪ ሣህሉ ይክፍለነ ሰአሊ ለነ ቅድስት። በትረ አሮን ተሠረጸ ዘእንበለ ተክል ወኢሰቀይዋ ማየ በቤተ መቅደስ ወረሰያ ድሉተ ለካህናት ከማሃ አንቲኒ ነበርኪ ውስተ ቤተ መቅደስ በቅድስና ወበንጽሕ ወፃእኪ እምቤተ መቅደስ በክብር ወበዐቢይ ፍሥሐ ወሠረጸ እምኔኪ ፍሬ ሕይወት ዘበአማን እግዚእነ ወመድኃኒነ ኢየሱስ ክርስቶስ። ኦ ቅድስት ዘእንበለ ሩካቤ ረከበኪ ወልደ በከመ ትጤይቂዮ ለመልአክ ወይቤለኪ መንፈስ ቅዱስ ይመጽእ ላዕሌኪ ወኃይለ ልዑል ይጼልለኪ። ወልድኪ ሣህሉ ይክፍለነ ሰአሊ ለነ ቅድስት። ለኪ ይደሉ ለአግብርትኪ ወለአማትኪ ሰአሊ ለነ ኀበ ወልድኪ ለእለ አመነ በስመ ወልድኪ። ኦ ምልእተ ጸጋ ኦ ሙሓዘ ፍሥሐ ፈድፋደ ብኪ ግርማ ራእይ ዘየዐቢ እምኪሩቤል ለብዙኃት አዕይንቲሆሙ ሱራፌል ለስድስቱ ክነፊሆሙ እልክቱ ይከድኑ ገጾሙ ወእገሪሆሙ በአርአያ ትእምርተ መስቀል ከመ ይድኃኑ እምእሳት ዘይወፅእ እመለኮተ ወልድኪ። አንቲሰ ኮንኪ ማኅፈደ መለኮት ወኢያውዐየኪ እሳተ መለኮት ጾርኪ ነበልባለ እሳት ወኢያውዐየኪ ነበልባለ መለኮት። ተመሰልኪ ጻብዖት ዘርእየ ሙሴ በነደ እሳት ወጾተ ሕያዌ ከማሁ ኢያውዐየኪ እግዚአ ኃይላት ዘኵለንታሁ እሳት ፍጹም። አንቲ በአማን ዘኮንኪ ምክሐ ለዘመደ ክርስቲያን ወብኪ ቅሩባነ ኮነ እምድር ለማኅደር ውስተ አርያም በእንተ ተሠግዎቱ ለወልደ አምላክ እምኔኪ ሰአሊት ለነፍሳተ ሕይወተ። ወብኪ ቅሩባነ ኮነ እምድር ለማኅደር ውስተ አርያም በእንተ ተሠግዎቱ ለወልደ አምላክ እምኔኪ ሰአሊት ለነፍሳቲነ ሕይወተ። ኦ ጸጋዊተ ምሕረት ለእለ የአምኑ በጸሎታ ሰአሊ ለነ ኀበ እግዚእነ መድኃኒነ ኢየሱስ ክርስቶስ ያጽንዐነ በርትዕት ሃይማኖት ውስተ አሚኖ ዚአሁ ዘአቡሁ ዘቅዱስ መንፈሱ ይጸግወነ ሣህለ ምሕረቱ ወይስረይ ኃጢአተነ በብዝኃ ምሕረቱ። ስብሐት ለኪ ኦ ወላዲተ እግዚአ ኩሉ አኮቴት ወክብር ለአብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ወልድኪ ሣህሉ ይኩን ለነ ሰአሊ ለነ ቅድስት። በእንተ ተሠግዎቱ ለወልደ አምላክ እምኔኪ ወብኪ ቅሩባነ ኮነ እምድር ለማኅደር ውስተ አርያም ብኪ ወበስመ ወልድኪ ቅሩባነ ኮነ። ዝወደቐ ዝነጠበ በአፈ ትጉሃን መላእክት ይታረመና አሜን። ወስብሐት ለእግዚአብሔር ልዑል ወለወላዲቱ ድንግል ወለመስቀሉ ክቡር። ይትአኮት ወይሰባሕ ስሙ ለእግዚአብሔር አምላክነ አሜን።